ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ሄለል ጁን ሰነት 2022 ዱሉይ ለሀለ አክባር ከርእስ አክባር። እት ምዴርየት ሰረጀቃ ዝያድ 100 ሰነት ለአዶረ ክላፍ አርድ እብ ዕሬ ሳክባ። ዲብ ስዊድን ወኢጣልያ ለነብሮ ኤሪትርይን 31ይ ዒድ ሕርየት እብ ነያረት ዐየደው። ዮም እበ ጋር ፍሑስ ላቦራቶሪ ኦሮት መዋጥን ኮሮና ቫይረስ ክምሰል ረክበዩ ተአከደ። ቻይና ዲብ ድዋራት ጀዚረት ታይዋን ተድሪብ ዐስከሪ ክምሰል ወዴት አትአመረት። አሜሪካ ምስል ሩስያ ለአትበሳ ካጥዋት ነስእ ክምሰል ህሌት ሩስያ ትሸከ ምነ ህሌት። ፈርያት ትንባክ አግደ አስባብ ክስሐ ድዋር ጋብእ ክምሰል ሀለ መነዘመት መጅልስ ቅራን ሐዘረት። ምን አርእስ አክባር ዲብ ተፋሲሉ። እት አቅሊም ምግብ ምዴርየት ሰረጀቃ ለሀለ ደገጊት ዐደንጎዳ ወኳዜን ዝያድ 100 ሰነት ለጸንሐት መክሐደ ምድር፣ እዳረት አቅሊም ምግብ ወልጃን ክልኤ ለድጌ እበ ለነስአው ጸገም እብ ዕሪት ክምሰል ሰክበት አመረ። ዮም 1 ጁን ዲብ ኳዜን እተ ለገብአት ዓደት ዕሪት፣ ሓክም አቅሊም ምግብ አሰይድ ፍስሃይ ሀይሌ እተ ለቀደመየ ከሊመት፣ ዕሪት ዐደንጎዳ ወኳዜን ምስል 31ይ ዒድ ሕርየት ገብእ ሀለዮተ፣ ዝያድ ቀሎት ክምሰልበ እንደ ሐበረ፣ ክልኦት ለድጌ ዐቦት ወዐማር እበ ለረሽድ ሽቅል እግል ለአተሩደ አትፋቀደ። ለቀድየት እግል ትግናሕ ለትየመመት ልጅነት ዕሬ እብ ጀሀተ ህዬ፣ ዲበ ለለአትክሕድ ለዐለ ምድር ድራሰት እንደ ወዴት፣ አዋጅ አርድ ዕልብ 85.94 ዲብ ሕሳብ እንደ አቴት፣ አግቡይ ዓድል ክምሰል ተብዐት ለሸርሐ አሰይድ ፍስሃዬ፣ ሸዐብ አርድ ናይ ሕኩመት ክምሰልቱ እንደ ፈሀመ፣ ምን በአስ ወአከር እንደ ሬመ፣ ናይ መትነፈዕ ሐቁ እግል ልዕቀብ ትፋነ። ነፈር ልጅነት ኮሎኔል ሀብተ ማርያም ተስፈማርያም እተ ቀደመዩ ተቅሪር፣ ደገጊት ዐደንጎዳ ወካዜን እበ ቅድየት ዲብ ጀልሳት አንዝመት እስትዕማር ኢጣልያ፣ ሀይለስላሴ ወደርግ ዝያድ ኦሮት ዘመን ክምሰል ትከሐደው፣ ዲብ ሕርያትመ ለቀድየት አስክ ሰነት 2021 ክምሰል አተላሌት እንደ ሐበራ፣ ርኩብ ለሀለ ዕሬ እግል ልትሐፈዝ፣ ሸባብ ውላድለ ክልኦት ለድጌ እብ ፈዛዐት ዶሮም እግል ልቀድሞ መክረ። እት ደንጎበ፣ ምዲር ምዴርየት ሰረጀቃ አሰይድ ክፍለማርያም ገብረመስቀል፣ ውላድ ክልኦት ለድጌ ናይ አርድ አከይ መቅሬሕ ምንመ ዐለ እግሎም፣ ምን ለባበት እንደ ትበገሰው ዲብ ህዳይ ወመዓወነት እጅትማዕየት ምስል እብ ሰኔት ልትዓወኖ ክምሰል ጸንሐው እንደ ሐበረ፣ ለቀድየት እብ ዕሪት እግል ትስከብ ለከድመው ክሎም ጀሃት ሕኩመት ወጀብሀት ሸዕብየት እብ ዓመት፣ እዳረት አቅሊም ምግብ ህዬ ፍንቲት ሐመደ። ዲብ ስዊድን ወኢጣልያ ለነብሮ ኤሪትርይን 31ይ ዒድ ሕርየት ኤሪትርያ እብ ነያረት ክምሰል ዐየደው፣ ምን ኬን ምነ ድወል ለሀይ ለበጽሐተነ ሐብሬ አፍሀመት። ተፋሲል እሊ ከበር ምን ሙሳ መሐመድ አድም። ዐየደው ተአመረ። ዲብ ሽዌደን ወኢጣልያ ለነብሮ ኤሪትርይን 31ይ ዒድ ሕርየት ኤሪትርያ እብ ነያረት ክምሰል ዐየደው ምነ ድወል ለበጽሐተነ ሐብሬ አፍሀመት። እት መዲነት ስቶክሆልም እተ ለገብአ ዒድ፣ መስኡል ሽኡን ተንፊዝየት ሰፋረት ኤሪትርያ ዲብ ድወል እስካንድኔቭያ አሰይድ ዮናስ መና እተ ለአስመዐየ ከሊመት፣ 31 ሰነት ናይ ግድለ ሕሽመት ስያደት ወመዳፈዐት ወስሙድ ድድ ዐዳዋት ክምሰል ዐለየ እንደ ሐበረ፣ ዲብ ኩሉ ሄራርና ዲብ መብደአነ ወሕር ሕርያነ ሰበት ሐጠጥና፣ እትሊ ወክድ እሊ እብ ፋሽ ወሐበን ነዐይደ ክምሰል ህሌነ ሸርሐ። ኤሪትርይን ስካን መዳይን ዮቶቦሪ፣ ኡፕሳላ፣ አረብሩ፣ ዮንሾፒንግ፣ ስካራ፣ ኤስኩልስቱና፣ ሞታላ፣ ያቭሌ፣ ቬስትሮስ፣ ቦልናስ፣ ኡምዮ፣ ሸለፍትዮ፣ ሉንድ፣ ሄርነሳንድ፣ ኡሽተርሹንድ ወብዕዳት መዳይን ሽዌደን ወዲብ ኦስሎ፣ ባሩም፣ እስትቫንገር በርገን፣ ክርስትያንሳንድ ወሮትሮንድሃይም መዳይን ኖርወይ ለነብሮ ዒድ ሕርየት እብ ነያረት ክምሰል ዐየደው ተአመረ። እሊ ክእነ ዲብ እንቱ፣ ዲብ መዲነት ሚላኖ ኢጣልያ እተ ለገብአ አላፍ ኤሪትርይን ወመሳኒት ኤሪትርያ ውላድ ካርጅ ለሻረከው ዲብ ዒድ፣ ሰፊር ኤሪትርያ ዲብ ኢጣልያ አሰይድ ፍሰሐጼን ጴጥሮስ፣ ጀላብ ሕርየትና ወሕሽመት ስያደትና ለገብአ ግድላ ወብጽሐት ለህሌት መርሐለት እበ ለከስስ ሸርሕ ሐቆ ለሀባ፣ ለዒድ እግል ልትዐወት ለከድመው ጅሃት ሐመዳ። እተ ዒድ ለሻረከው ውላድ ካሬጅ ናይ ምስንዮት ከሊማት ለአሰምዖ ዲብ ህለው፣ እብ እደ ለስተወረት ሱረት ህዬ እብ 3300 ዩሮ እብ መዛየደት ክምሰል ዘቤት ምነ አካን ለበጽሐተነ ሐብሬ አፍሀመት። 31ይ ዒድ ሕርየት ኤሪትርያ ዲብ መዳይን ሮማ፣ ቦሎኛ፣ ናፖሊ፣ ካታንያ፣ አብሩዞ፣ ፒዛ ወሚላኖ፣ ፈረንሳ፣ ፓርማ፣ ባሪ፣ ቶሪኖ፣ ቨሮና፣ ፓዶቫን ወጀኖቫን እብ ነያረት ወሕሽመት ተዐየዳ። ለዒድ እብ ዕፌ ፈን ወጅግረ ዓዳት ወርያደት ክምሰሌሁመ እብ ሄራር ሕርየት ለሸርሕ ከርኒቫል ወብዕድ በርናምጃት ጋምላ። ነሐምደከ ሙሰ መንደር። ሐብሬ ምን ውዛረት ዓፍየት። ዮም ዲብ መራክዝ መርመራ አቅሊም ምግብ እበ ገአ ፍሑሳት ላቦራቶሪ፣ ድባርወ ለመስከቦ ኦሮት መዋጥን ቫይረስ ኮሮና ክምሰል ረክበዩ ተአከደ። እብሊ ህዬ ዐደድለ ቫይረስ ኮሮና ለረክበዮም መዋጥኒን አስክ እለ ዮም 9765 ባጽሕ ሀላ። 9652 ምኖም እንዴ ሐየው ለአሳርሐው፣ 103 ለአትወፈው ወ10 ህዬ አስክ እለ ሐን መራዐየት ዓፍየት ለህለው ቶም። ውዛረት ዓፍየት 1 ጁን ሰነት 2022። እት ምዴርየት ሀበሮ ዲበ ሐልፈያ 31 ሰነት ለአትከደመ ዲቡ መትከምካም ደገጊት ዲብ ዐቦት ለባካት ዶር ዐቢ ክምሰል ቀደመ ስካን ሸርሐው። ህቶም እግል ኤሪና እተ ለሀበወ ሐብሬ፣ ምን ቀወሺ ዲብ አካን ምግበይት ወውጢት ክምሰል ተሐየበው፣ ከደማት እጅትማዕየት ክምሰል ትዳለ እግሎም ወሕቱ አስክ ዐቦት ዋልዮም ክምሰል ሀለ ሐበረው። አስሐባብ ለቡ ከደማት ተዕሊም፣ ዓፍየት፣ ማይ ወመዋሰላት ረክቦ ክምሰል ህለው፣ እሊ ህዬ ዲብ ናይ እቅትሳድ ወእጅትማዕየት መናበረቶም ልግበእ ወወራታት ትጃረት ተረት ዛይደት ለአገደ ክምሰል ሀላ ረአዮም ለሀበው ስካን አፍሀመው። ዲብ ሽቢህ መዲነት ዐሪታይ፣ ባካት ፍልፍሌ፣ ቃርዖበል ወገለት ለአትመደደ ክጡጥ ከህረበት ወመዋሰላት ሐራትመ፣ ዲበ ከጥ እግለ ሀለ ደገጊት ሐል እምጹእ ክምሰል ሀለ አትአመረው። ዲብ ምዴርየት ሀበሮ ኦሮት መርከዝ ዓፍየት፣ ሰለስ ዕያደት ወ12 ረውደት፣ 10 መድረሰት መአንብታይት ወሰማን ምግባይት ወክልኤ ናይ ካልአይት ደረጀት መዳርስ፣ 12 ናይ ዐረዮት ወሰብዕ ንቅጠት ምህሮ እግል ዐበዪ፣ እብ ዓመት 51 መአሰሰት ክድመት ለሀይበ ክምሰል ህለየ ተአመረ። ሰማን እዳረት ደዋይሕ ለአትከምክም ምዴርየት ሀበሮ ዝያድ 50,000 ሸዐብ ነብራ። መሕበር ምስኩናም ሐርብ ኤረትርያ ምን ኤረ ሐበን ላልትበሀል መሕበር ተዓውን ኤረትርይን ስካን መዳይን አትላንታ፣ ጆርጅያ ወዋሽንግቶን ዲሲ ዲብ ሐረከት ወሕክምነ ለሰደ አላት እብ ሰዳይት ረክበ። ለዲብ ዮም 31 ማዮ ለትሰለመው ዓፉሽ 42 ዐረባት ምስኩናም ወእግል ምስኩናም ለነፍዕ አላት ሕክምና ለከምክም ክምሰልቱ፣ ምና ለሰዳይት እግል ለአብጽሖ ለመጽአው ነፈር መሕበር ኤረ ሐበን ላታ ዶክቶረት ሳምኤላ ዘርአይ ሐበረት። ዲብ መሕበር ምስኩናም ሐርብ ምሕርበት ኤረትርያ መስኡል ፈርዕ ተንዚም ወሐብሬ አሰይድ መሐመድ ኑር እድሪስ፣ ለአላት እግለ ዲብ መዐስከር ደንደን ለህለው ሐን መራዐየት ለልትረከቦ ለገብእ ክምሰልቱ እንዴ ሐበረ፣ እግል አንፋር ኤረ ሐበን እበ ለወደው ሰዳይት ሐመደ። ለሰዳይት አተላላይ ናይላ ዲብ ለትፈናተያ ድወል ዐለም ለህለው ሕሱራም ኤረትርይን፣ እግል መሕበር ምስኩናም ሐርብ ምሕርበት ኤረትርያ ለወድወ ለጸንሐው ዑነት ክምሰልተ አትአመረ። እት መዲነት ከረን ለህሌት መድረሰት መአንብታይት ምግባይት ወካልአይት ደረጀት ለሳሌ ዲብ እምትሓን ሳምናይ ፈስል ሰነት ድራሰት 2020 2021 ፍገሪት ውቅል ለአምጸው ደረሳ ወዲብ ሰርገል ወራታት ደሪስ ወአድረሶት ዶር ዐቢ ለቀደመው መደርሲን አትናየተት። ለዲብ ዮም 28 ማዮ እተ ገአት ዓደት 90 ምእታይት ወምኑ ወለዐል ለአምጸው 24 ደረሳይ ወዲብ ናይ ዓዳት ወርያደት ጅግረ ወብዕድ ናይ ምህሮ ወራታት ዶር ለቀደመው መደርሲን ጀዋእዝ ተህየበው። ምዲር ለመድረሰት መምህር ሀብቶም ሀይሌ፣ ወራታት ደሪስ ወአድረሶት ብዝሓም ለሻርኮ ዲቡ ወእቦም ለልትዐወት ክምሰልቱ ምናተ፣ አግቡይ እዳረት ወውጅህት ሰዳይት ለልተበዕ መደርስ ስቡል ለአግደ መዐውታይ ምህሮ ክምሰልቱ አፍሀመ። መስኡል ፈሬዕ ውዛረት ተዕሊም አቅሊም ዐንሰበ መደርስ ክፍላይ ዐንደሚካኤል እብ ጀሀቱ፣ በቃዐት ተዕሊም እግል ትትአከድ ዶር መደርሲን ዐቢ ክምሰልቱ እንዴ ሐበረ፣ ክእነ ለመስል ናይ አትናያት መባደራት እግል ለአተላላ አትፋቀደ። መድረሰት ላሳለ ዲብ ሰነት ድራሰት 2020/2021 ዲብ እምትሓን ካልአይት ደረጀት 3.6 ወምነ ወለዐል ንቃጥ እግለ ለሰጀለው 30 ደረሳይ አንፋር 34ይት ደውረት ክድመት ወጠን ወመደርሲኖም ጀዋእዝ ወሸሃዳት ሐምዴ ክምሰል ሀበትመ ለልትፈቀድ ቱ። ከበር እስትሽሃድ። ነፈር መሕበር ምስኩናም ሐርብ ምሔርበት ኤረትርያ ገዲመት ምናድለት ናጽነት ተክሌ ሕድሩ፣ ዲብ ሐርብ ተሕሪር እበ ለሳደፈያ ጅራሕ ዲብ ዐድ ወካርጅ ትትሳረ እንደ ዐለት፣ ዲብ ዮም 19 ማዮ ዲብ 62 ሰነት ዕምራ ዲብ ስዌስራ አስተሽሀደት። ዲብ ወርሕ ኦጎስት ሰነት 1975 ዲብ ቅዋት ሸዕብየት ተሕሪር ኤረትርያ ለፈግረት ምናድለት ናጽነት ተክሌ፣ ቀደም ሕርየት ዲብ ፈርዕ ሐርስ፣ ሽኡን እጅትማዕየት፣ አትፋዝዖት ስያሰት፣ ሐቆ ሕርየት ህዬ ዲብ ፈርዕ ዐድል ወልጅነት መርከዝየት መሕበር ወጠን አዋልድ አንሳት ኤረትርያ ዲብ ሸቄ፣ ሸዕባ ወዐዳ እብ መሰባል ለከድመት ምሔርበይት ተ። ዲብ ጀብሀት ሸዕብየት ናይ ሰልፍ መትቀራጭ እግር ለአሳደፈያ አንሳይት ላተ ገዲመት ምናድለት ናጽነት ተክሌ በዐል ፈራዕ ወእም አርበዕ ውላድ ተ። ዓደት ቀብረ ህዬ ዮም 4 ሄለል ጁን ዲብ መቅበረት ሹሀዳ አስመረ ተመት። መሕበር ምስኩናም ሐርብ ኤረትርያ እብ እስትሽሃድ ገዲመት ምናድለት ናጽነት ተክሌ ሕድሩ ሐዘኑ ዲብ ሸሬሕ እግል ዓኢለታ ናይ ንዳል መልህያመ ወመሻቂታ ኤማን ወሰብር ለሀበኩም ልብል። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ቻይና። አሜሪካ ዲብ ጀዚረት ታይዋን ወድየ ለህሌት መትአታታይ ክምሰል ትትቃወም ለትሸርሕ ቻይና፣ ዲበ ባካት ዲብ ሐን ስያደተ ላተ ጀዚረት ተድሪብ ዐስከሪ ክምሰል ወዴት አትአመረት። ለናይ በሐር ወጀው ተድሪብ በሊስለ አሜሪካ እተ ጀዚረት ወድዩ ለህሌተ አስባብ ለለሓርስ አከይ መቅረሕ ክምሰልቱ ቻይና ሐበረት። አሜሪካ ምስል ጀዚረት ታይዋን ለትወድየ ዕላቀት መደረተ ዛይደት ክምሰልተ ተሐዝር ለጸንሐት ቻይና፣ አትሐዘ ምን ገብእ እተ ጀዚረት ሒለት እግል ትትነፈዕ ክምሰል ቀድርመ አተንበሀት። ምናተ አሜሪካ መቃወመት ወተሕዚር ቻይና ምኑ እንደ አምሸሸት፣ ምስል ጀዚረት ታይዋን እትፋቅያት ዐስከሪ ትፈርም ክምሰል ህሌት ልትአመር። ለምስዳር ዕላቀት አሜሪካ ወቻይና ሌጠ እንዴ ኢትገብእ፣ መንጠቀት ኤስያ እብ ዓመት ዲባ እደ ለትወደ ክምሰልተ መሐልሊን ስያሰት ናይለ መንጠቀት ሸርሖ። አሜሪካ ምስል ሩስያ ዲብ መሻክል ዐስከሪ ለለአቴ ምስዳራት ነስእ ክምሰል ህሌት ሕኩመት ሩስያ እብ ድግማን አትፋቀደት። ሕኩመት ሩስያ እለ ሕሜት እለ ለቀደመት፣ ርኢስ ጆ ባይደን ዐዱ ሚሳይላት ጥዉር ዲብ ዩክሬን እግል ትንደእ ክምሰልቱ ዮም ሄለል ጁን ሐቆላ ሸርሓቱ። ለምስዳር መትሐዋራር ናይለ ክልኤ ዐባይ ድወል ዲብ ርሽመቱ እግል ተአብጽሕ ክምሰል ትቀድር መክተብ ውዛረት ካርጀት ሩስያ ዲብ ለሐብር፣ አሜሪካ ዲበ በራምጅ እግል ትሕሰብ ትላካ። እሊ ክእነ ዲብ እንቱ፣ ሜርሓይ ሕኩመት ጀርመን ኦላቭ ሹልዝ ዐዱ ሕገ ሚሳይል ወራዳር ለሸምል አስልሐት አስክ ዩክሬን እግል ትንደእ ክምሰልቱ ዮም አትአመረ። ሰዳይት ዐስከርየት ድወል ምውዳቅ ጸሓይ ሐርብ ዩክሬን እንዴ አትራየመ፣ መሻክል እቅትሳድ ወእጅትማዕየት ሸዐብለ ደውለት ዲበ ትኬለመት ሓለት እግል ልካሬ ክምሰል ቀድር ምን ቅሩብ ለደውለት ለደሉ ፈርሀቶም ሸርሖ። ሸዐብ ወሕኩመት ዩክሬን አግዳ አረይ ናይለ ድወል ምውዳቅ ጸሓይ መርሓሁ ለህለ ሐርብ ክምሰልቶም ቀደም እላ ልትሸረሕ ጻንሕ ቱ። ፈርያት ትንባክ ልግባእ ወመሻክሉ ኦሮት ምነ አግደ አስባብ ክስሐ ድዋር ጋብእ ክምሰል ሀላ ተቃሪር መነዘመት መጅልስ ቅራን አከዳ። እብ አሳስለ ተቃሪር ፈርያት ትንባክ ቅያስ ከራብ ዕጨይ ወመትነፈዕ ፕላስቲክ እንደ ወሰካ፣ ክል ሰነት እብ መላይን ለልትቀየም ቶናት ካርቦን ዳይኦክሳይድ ዲብ ሀዋእ እንደ ጠለቃ፣ መሻክል ሰብብ ክምሰል ሀላ ተአመረ። እብ ፈርያት ትንባክ እብ ደረጀት ዐለም፣ ዲብ ሰነት እብ ወግም 8 ምልዮን ነፈር መይቶ ዲብ ህለው፣ ለእግል ሽቅየትለ ወለፍ ለሰብብ ማደት ዝያድ 600 ሚልዮን ለገብእ ዕጨይ፣ ሐድ 200 አልፍ ሄክታር ለገብእ ድባዕ ወዝያድ 22 ቢልዮን ቶን ምን ማይ ክምሰል በዴ ተቃሪር ዓፍየት ለአፍህም። እብ ሰበብለ ፈርያት ትንባክ ዲብ ጀው ለደሽዕ ክስሐ ለሰብብ ጋዝ፣ እብ ወግም ሐቴ ሕምሲት ናይለ እብ ሸሪካት አፍረዮት ጥያራት ለጀረ ክስሐ ጀው ክምሰልቱ ሰብ መቅደረት ድዋር ለሐዝሮ። ሓይሳም ወሓይሳት አክባር እግል ለሐልፌኩም፣ ርእሱ እግል እትገምግልኩም። እት ምዴርየት ሰረጀቃ ዝያድ 100 ሰነት ለአዶረ ክላፍ አርድ እብ ዕሬ ሳክባ። ዲብ ስዊድን ወኢጣልያ ለነብሮ ኤሪትርይን 31ይ ዒድ ሕርየቶም እብ ነያረት ዐየደው። ዮም እበ ገአ ፍሑሳት ላቦራቶሪ ኦሮት መዋጥን ኮሮና ቫይረስ ክምሰል ረክበዩ ተአከደ። ቻይና ዲብ ድዋራት ጀዚረት ታይዋን ተድሪብ ዐስከሪ ትወዴ ክምሰል ህሌት አትአመረት። አሜሪካ ምስል ሩስያ ለለአትብሰ ከጥዋት ነስእ ክምሰል ህሌት ሩስያ ትሸኬ ምነ ህሌት። ፈርያት ትንባክ አግደ አስባብ ክስሐ ድዋር ጋብእ ክምሰል ሀላ መነዘመት መጅልስ ቅራን ሐበረት። ከሓይሳም ወሓይሳት መተቅብለት ቴሌቪዝዮን ኤሪትርያ ለእግል ዮም ምሴት ዱሉይ ለዐለ አክባር እብ ዓመት እትላ ተምም። ምሴት ኬር ወበርከት ምስል ለተሌ በራምጃትና።